ເປີດຈັບຈອງໃຫ້ອອກຕົນຍາດໂຍມມາບູຊາແຜ່ນກະເບື້ອງມຸງຫໍລະຄັງ, ຊຶ່ງຊິເປີດໃຫ້ຈັບຈອງຕັ້ງແຕ່ມື້ອື່ນເປັນຕົ້ນໄປຈົນເຖິງວັນທີ 10 ໃນລາຄາສາມແຜ່ນ 100 ບາດ ແລະກະມີການຂຽນຊື່ລົງໄປໃນນີ້ ລົງໄປໃນແຜ່ນກະເບື້ອງ. ດັ່ງນັ້ນແລ້ວຈຶ່ງຂໍບອກບຸນ ຂໍລຽນເຊີນຈະເລີນພອນອອກຕົນຍາດໂຍມ ຂຽນແຜ່ນ ຂຽນຊື່ ແລະກະນາມສະກຸນຄອບຄົວ ຫຼືໃຜຝາກມາທຳບຸນໂອນມາ ກະອາດຕະມາກະຊິຂຽນຊື່ໃຫ້ ຂຽນເປັນຊື່ຕ່າງໆ ແລ້ວແຕ່ຕາມຈຳນວນປັດໄຈຂອງອອກຕົນຍາດໂຍມທີ່ໄດ້ໂອນມາ. ໂອນກະໂອນເຂົ້າບັນຊີວັດພຸ້ນລະ ອອກຕົນຍາດໂຍມ. ດັ່ງນັ້ນແລ້ວຈຶ່ງຂໍລຽນເຊີນຈະເລີນພອນ ບູຊາແຜ່ນກະເບື້ອງມຸງຫໍລະຄັງນຳກັນໃນເທື່ອນີ້ ຊຶ່ງມື້ອື່ນນີ້ກະເປີດໃຫ້ອອກຕົນຍາດໂຍມໄດ້ຈັບຈອງ ສາມແຜ່ນຕໍ່ 100 ບາດ ຫຼືຕາມກຳລັງສັດທາຂອງອອກຕົນຍາດໂຍມ. ເມື່ອອອກຕົນຍາດໂຍມໄດ້ໂອນເງິນມາ, ອາດຕະມາພາບກັບຄະນະສົງກໍຊິໄດ້ຂຽນຊື່ໃຫ້, ວ່າແຕ່ໃຫ້ອອກຕົນຍາດໂຍມໄດ້ແຈ້ງຊື່ນາມສະກຸນໃຫ້ລຽບຮ້ອຍ, ກໍຊິໄດ້ຂຽນຊື່ລົງໄປໃນແຜ່ນກະເບື້ອງ ແລ້ວກໍພ້ອມທີ່ຊິເອົາໄປມຸງຫຼັງຄາ. ດັ່ງນັ້ນ ເປີດຈັບຈອງເດີ ອອກຕົນຍາດໂຍມຮ່ວມທຳບຸນບູຊາແຜ່ນກະເບື້ອງນີ້ນຳກັນ ເພື່ອຊິເອົາໄປມຸງຫໍລະຄັງຕໍ່ຂ້າງໜ້າເຮົານີ້ລະ. ນີ້ເປັນຫໍລະຄັງແບບຊົງລ້ານນາ. ດັ່ງນັ້ນຈຶ່ງຂໍລຽນເຊີນຈະເລີນພອນ ອອກຕົນຍາດໂຍມຮ່ວມບຸນນີ້ນຳກັນ. ເອົາ ສາທຸ ຂໍອະນຸໂມທະນາບຸນ.